ตาดนาโดนนี่2559ปีกอซาตะกะเรทองต้องยาคนเสร็จชาวคนนี้กุลาวิจอดตรงเย่2459ปีเอวิลาสักคนเย่มาลีได้เนี่ยตาจีเบี้ยวเนี่ยมีเนี่ยอังชันตาอยู่อาตมาตาหายาตาดนาเซ็นดาธรรมารดีมหาธรรมตบะธรรมายงด้วยในเสียงจิมบะปิโลอดี ยามานิสันติยานิยาวยันธรรมะตะเบียนคานาเวชาวไนติตาจีอิสัยมิโยเนกุลาอองดอกิเมยิโรอะจีสุวิมอชัมเยอองเนอุอองลวนอองดออินทราอองตามาอองสีพโยตมิมาช้อติริลวนมีตาสุมานิมิโยนะเพมิบะมะอมุทาวิอุเทลวนดอเทเทเมตากูจ้อซวาเฮ มัมเมมมมอูโกไปซออตมิโกเยเวนไนมะเมตุออมีสุนินเสชะรีเวนไนเทมิมมอกุมณีมีดาสุเนยางกอมยูดอกเตอร์อุตินทรดอกเตอร์ละตมิดอกเตอร์สุเยนทร มีตาสุโรอิอมตะฐานะธรรมฐานะอภิเพ็ญหัวใจอันโตยะพุทธะอิโลกวิดูคงโนอาจารย์เตยาเดตนาโนทีนี้เนี่ยธรรมะตะเบญคณะโกสิบโณตะคินศีลอมญะพะยาอิมหากรุณากงโกอายุมิวงาติจุเผ่โซอันโตวรณนาปนามะอาทิตะกาถาโกยุสุปูโซจิภิสัตติญญายะอ โยกัปปะโกติหิปิอัปปมิยังกาลังกรณโดติโตกะราณิเขรังกะโดโลกาหิตายานาโทนะโมมังการุณิกัตตะตัตตาโยนาโทวินิยะญาสวาตัตตวาอิฉันนาสีบาลุลาดองดะกงปองคาทะภิ นาธามีญาจิตสินอมยัพพยาติกัปปะโกติหิปิกะเรกะบาอะเยตะตินชาโดภิโนแลอะเปมิยันยิตะไตตาพอพยาจิงงามะสวนไหนมาโนกาลันลิอะตินเจไตนิกะบาชีจาโดกาลัปปะโลโลกะหิตายะตะตะโลกะอิอโจสีวะอโลงา อดีตกระนี้องค์สาอัตถ์ฉิละเองกาเมตตาจีมาตมิตาเนตถาสนิสัญญีหุเจติฐะเว50อลงแค่เยนอมุโรโกกระณโดพยาภิยันยิตันจุกกุอัตถุโดมุยาติภิภิเขรังละจิเมลุอัตถะสงเลยะณะลุไสวันกุรออิเปมัญเญโต กระดอบวัดดานันเจิงพัญญาสวายอดดอมุเกยะชาลีภิมหากรุณีกัตตตะเดวะมะยะยิงเวตาเกตุตะนาฉิกิมากรุณาสิ้นผิดดอมุโตตะตะนาตะตะวินิยามะสวาตัตตวาอิฉันนาสีบาลุลาตองดะกงปองคาทะภิณาธามีญาโทสินโดมะพะยาอา ธรรมโยติเปียงเปาะมังโกลโยภิกะโรโยจุสิโกจินติอัตถุเบเวตุสิ้นสิมันตุผิดปาสีตะดีสาธุสาธุสาธุยะพุทธะอิโลกวิฑูคงโนตบะกวาอิติปิโลกวิฑู ဘုန်းတော်ကြီးမှာရှင်တော်မြတ်ဖရာဟာလောကအကြောင်းကိုကောင်းကောင်းသိလို့လောကဝိဓုဆိုတဲ့အကုံတော်ကြီးနဲ့လူပြိနိုင်ရပြမပြိပါမကြံတလောကလုံးအနှံ့ထင်ရှားကျော်ကြတော်မူခဲ့တာဖြစ်တယ်လောကဝိဓုဆိုတဲ့အရေးချင်းကိုရသဗျာကိုယ်တိုင်က งานโลกเจ้ากูตีเด้อลูกดีโลပြောโลจิบ่ဟုတ်แค่เนี่ย
ยะสวะพะยาเยโลกะอะจองติมุเนปะตะปิรอลุดาริณัพพะมาริอาลองอะอะออละออะติญญ์จีมามุโกจองปิรอยะสวะพะยาโกโลกะวิตุโลกะอะจองอะจวินจะมะสิออกงเซนติรอมุเรยะสวะพะยาโลดิโลทินชาจ่อจาเกดาဖြစ်တယ် ဒီနေရာမှာလောကလို့ဆိုတာနဲ့ပတ်သက်ပြီးတော့ဘုန်းကြီးတို့တွေမှတ်သားကြရမှာတတ္တလောကလို့ဆိုတဲ့သရဝါဒီဩဂတလောကလို့ဆိုတဲ့သရဝါဒီရဲ့တရားဘုံနေစัจ တဘာဝဓမ္မတွေအဲ့ဒီလောကသုံးမျိုးခွဲခြားပြီးတော့ဖော်ပြထားတယ်ခွဲခြားဖော်ပြထားတဲ့လောကတွေရဲ့အကြောင်းကိုမြတ်စွာဘုရားသခင်ဟာအကုန်အစင်သိကျင်တယ်လို့ဆိုတာနဲ့တပြိုင်တည်းအကုန်လုံးသိနိုင်တယ်လို့ဒီလိုဆိုတာပေါ့နော်အဲ့တော့ဒီနေရာမှာ လောကလို့ဆိုတာနဲ့ပတ်သက်ပြီးတော့အခုပြောရတဲ့လောကလောကသုံးမျိုးတရားတွေအကြောင်းကိုလည်းသိတယ်တရားအနန္တလို့ဆိုတာလူတရားတွေတွေမကဘူးမြတ်စွာဘုရားသခင်ကိုရောမြတ်ကလောကကြီးမှာရှိတဲ့သက်ရှိတတ္တဝါတွေအားလုံးရဲ့အကြောင်းသိတယ်ဆိုတဲ့အခါမှာ ဒီတရားတွေဟာဘာကြောင့်ဖြစ်နေရတယ်တရားတွေဖြစ်ပေါ်လာခြင်းရဲ့အကြောင်းတရားကဘယ်လိုဒီတရားတွေရဲ့စိတ်နေသဘောထားတွေဘယ်လိုရှိလို့တန်တရားတွေမှာဘယ်လိုဆင်းရဲဒုက္ခတွေကြုံကြရတယ်ဘယ်လိုစိတ်နေသဘောထားတွေမြင့်မြတ်အောင်လုပ်သည့်အတွက်ကြောင့်တန်တရားဝဂ္ဂဘယ်လိုလွတ်ကြတယ်ဆိုတဲ့တရားတွေနဲ့ပတ်သက်ပြီးတော့ဟောကြားခဲ့တာတွေရှိတယ် ဥပမာမယ်တရဝါရီအားလုံးရှိတဲ့ထဲမှာတရိစ္ဆာန်လောကအကြောင်းကိုမြတ်စွာဘုရားကစကလုံးနှလုံးထဲနဲ့သရုပ်ဖော်ပြထားတာရှိတယ်တတ္တလောကအညမညခါရိကဒုပ္ပလခါရိကတရိစ္ဆာန်တွေဆိုတာအဲ့အညမညခါရိက အချင်းချင်းတပ်ဖြတ်ပြီးတော့စားနေကြတာဟုတ်တယ်လေမွေအကြီးကမွေငယ်ကိုစားတာပဲငါးကလည်းငါးအကြီးကငါးငယ်ကိုမျိုးတာပဲတရဝါတွေကြီးမဲ့ဆိုရင်မျိုးတူတွေ species လို့ခေါ်တယ်မျိုးဆက်တူတဲ့တရဝါတွေလည်းအချင်းချင်းတပ်ဖြတ်ပြီးတော့စားကြနောက်တစ်ခုကဒုပ္ပလခါရိကအင်အားကြီးမားတဲ့တရဝါတွေကအင်အားနည်းတဲ့တရဝါတွေကို တပ်ဖြတ်ပြီးတော့စားနေကြတယ်ဘလောက်ထင်ရှားတော့လို့ဆိုဖုန်းကြီးတို့မျက်မျက်အောင်တလောက်တော့သိကြမှာသိမှာတိုးတိုးဒီကနေ့ခင်မှာစဖာရီတို့ဒစ်ကဗာရီချန်နယ်တို့အဲ့ဒီမဲ့ပလန်နက်တို့ဆိုတာတွေကိုကြီးစုကြီးမိမယ်ဆိုလို့ရှိရင်တော့ကမ္ဘာလောကကြီးမှာရှိတဲ့သရဝါတွေဟာမြတ်စွာဘုရားဟောထားတဲ့အတိုင်းပဲအချင်းချင်းစားနေကြတယ် အရှင်လတ်လတ်မျိုးပြီးတော့တပ်ဖြတ်စားနေကြတယ်ဆိုတာအလွန်ထင်ရှားအားနေတဲ့အကောင်ကိုအားကြီးတဲ့အကောင်ကတပ်ဖြတ်စားတောင်းနေတယ်ဆိုတာအင်အားချင်းတူးရင်တောင်မှပဲတိုက်ခိုက်ပြီးတော့စားတောင်းနေကြတယ်ဆိုတာအလွန်မဲထင်ရှားတယ်ပေါ့ဒီထဲမှာလူတော်ဝါရီအကြောင်းမပါသေးဘူးနော်တကယ်ကတော့လူတိုင်းဟာတော်ဝါရီရဲ့အသားကိုစားတာမဟုတ်လို့ လူတွေကိုတော့အညမညခါရိကဒုက္ခခါရိကလို့မြတ်စွာဘုရားမဟောဘာလို့မဟောတာတော့ဆိုလူတွေကအညမညခါရိကတယောက်တယောက်စားပြစ်နေတာတော့မဟုတ်ဘူးဘာวะလူရဲ့အစားအစာဆိုတာတခြားအစားအစာတွေရှိတယ်ပေါ့သို့တော့လူတွေကတတဝါတွေကိုတတ်မစားဘူးလားလို့ဆိုစားတယ်အေး
Darwari Drisane Jau Yasabhyaga Holaita Sakana Kurene Hora Inyam Inya Karika Dehula Karika Drisan Loka Kulu Nayahu Sadao Nijayam Yamaka Alongko Sanjere Drisan Loka Lau Sanjera Loka Ma Mishivu Leipya Myosu Dukubeji Leipya Myosu Dukubeji Drisan Loka Blau Sanjera Lesa Leipya Daung Liria Dazai Myo Myo Net Twetnet Ara Leipya Sure Drawa Pajam Shida Ronso Kanyam Shida Hobi Leipya Ma Shire Daunga A young lady Teraru Design lady Totaru Jaro Kanga Totala Luso Mohu Era Jaro Do ye species Sure Myo Yu A Totara Sure Sabi Jango. Kanga or Libya Wahu Yosir. Libya Sure Dresam Wahu Yosir. No Libya Ponza Amuson, Design Mu Mu, a young Mu Mu Pitangaro. Your needle Sure, Mu Unit the Sine, Jerusalem. How dare Luwa Yota Ale? Luwa Lupilla Esra, Ganet Sine. Dodo. Adamerado, Adapsurado, a Yapurado, a Yatwarado, Jero. The Chugis are Ganet the Sinalu, Yolomia. Ganema the San. Paroso, Yoni Netwa, the Sin. Tidane, the Sin. Africa, Madopsi deluga, Ribos, and Pima. Yamabi loves it delugaro, Yamabi Dio. Uroba, Dopsi Lucian. The Karaka Pau Birom, Yamabi Mare, Labirom, Yessi, Yoni ne pide. Pero luwa yao po suraro kanga di kame. Yao la bire nao ma. Di pongsa miu miu design miu miu trala rangaro. Yoni ne ve da sai ne lu. Di lu kwe chare sabi changa ma. No. Alu kwe chare. Lu dare ha le ve. Miu miu songso. เออลูเรอเมียวๆพ่นหมู่ชื่อดุลูณัตติปะมาริมาแล้วเวมะตุญญีราริชิกองชิနိုင်น่ะบ่มะตุญญีราริตรุจ่าတော့ឧបมาเมปะมาริဆိုလို့ရှင်มะตุญญีဘူးณัตติอ่ะแลตะบုံเนี่ยตะบုံมะตุญญีဘူးมะตุญญีราริจ่าတော့กันเนี่ยปะเสร็จตั้วပြန်ไอ้นี่จ้ะปฐมสังปะมาปုံปฐมสังยะလို့ปะมาဖြစ်จักจึงตูอုံးတော့ เอ๊ะสันเตยะကိုจัญจันโจกอัธุฏเเละเฉยมาอล้นကိုထက်တန်ပြင်းပြတဲ့စန္ဒာတို့ဝီရိယတို့စိတ်ဓာတို့ဝီမန္တာတို့လို့ဆိုတဲ့အဋ္ဌိပတ်၄မျိုးအစွမ်းထက်ပြီဆိုလို့ရှိရင်တော့ပြမဖြစ်ရင်ပြမမင်းဖြစ်တယ်အဲ့ဒါတော့စန္ဒဝီရိယတွေသိပ်ပြီးတော့မထက်တန်ဘူးအလတ်တန်းစားလောက်ဆိုရင်ပြမပရောဟိတဆိုတဲ့ပုံမှာဖြစ်တယ် ညနေတယ်ဆန္ဒကလည်းပဲတမ္မန်ရိုးရအောက်တန်းစားလောက်ပဲရှိတယ်ဆိုရင်တော့ပြမပါရိသစ္စာဆိုတဲ့အနေအစားပြမာတယ်တော့ဟောသူတို့မှလည်းပဲဒါကြတော့ကံကြမ္မာနဲ့သက်ဆိုင်တယ်လို့ဆိုလို့တယ်ပေါ့ကံပြုတ်လို့တဲ့အချိန်မှာထက်တန်ပြင်းပြမှုတွေနဲ့သွားပြီးတော့ဆုံးဖြတ်ချက်တွေပေးနေတယ်အဲ့တော့အရာရာဟာကံဆိုတဲ့အကြောင်းတစ်ခုတည်းတော့မဟုတ်ဘူး ခဏကယောနိဆိုတာလဲအကြောင်းတစ်ခုပဲပတ်ဝန်းကျင်ဆိုတာလဲအကြောင်းတစ်ခုပဲဥဒုတ္တအာဟာရတို့ဆိုတာလဲအကြောင်းတစ်ခုပဲလို့ဒီလိုမှတ်အကြောင်းတစ်မျိုးတည်းကိုမြတ်စွာဘုရားမဟောတယ်ဒါကြောင့်မို့မန္တိဆရာတော်ကြီးကမကတိဝါလင်္ကာထဲမှာကံဟုမူလတန်ဗုဒ္ဓတို့ဟောပြသည်မှာအရင်သာတည်တို့ပြောတာကံကိုဟောတာဟာအခြေခံအကြောင်းတစ်ခုအနေနဲ့ဟောတာပါတဲ့ ညာနေလုံးလာဝီရိယတွေတခြားအကြောင်းတွေကိုလည်းပဲအတိမပြုတယ်။
အဲ့ဒါတွေရဲ့စွမ်းရည်တတ္တိကလည်းရှိသေးတယ်လို့ဒီလိုဆိုတာပေါ့နော်အဲ့တော့တခုတည်းကိုအကြောင်းမချရအောင်တခုတည်းကိုကံတခုတည်းကိုအစွမ်းရောက်တမထလို့ရှိရင်တော့ဘာဖြစ်တော့ဆိုမစ္ဆာဒိဋ္ဌိဖြစ်သေးတယ်အဲ့ဒါကံကိုတော့လက်ခံတယ်အရာရာဘာဖြစ်ဖြစ်ကံကြောင့်ကြီးပဲလို့ပြောမယ်အတိတ်ကလောက်ခဲ့လို့အကုသိုလ်ကံကြောင့်ဖြစ်တာကြီးပဲကုသိုလ်ကံကြောင့်ဖြစ်တာကြီးပဲလို့ အလုံးကံတခုတည်းကိုသာလက်ခံပြီဆိုလို့ရှိရင်အဲ့ဒီယူဆမှားရနေယူဆလို့တမန်တော်24ပစ္စည်းကြည့်လေကံတခုတည်းမှာကမ္မပစ္စယောတခုတည်းပါတာပဲကျန်တာဟေတုပစ္စယောတွေအာရဝဏပစ္စယောတွေ24ပစ္စယောရှိနေသေးတာမဟုတ်လားအဲ့တော့မြတ်စွာဘုရားကံတခုတည်းဟောတာမဟုတ်ဘူးဆိုတာဆွဲဆွဲမြင်မြင်မှတ်ထားပါဘုလိုသို့တော်လူတွေကဘာဖြစ်ဖြစ်ကံမဲချကြတာများတယ်နော် ကံကိုပဲဥတည်ပြီးတော့ပြောနေကြအကြောင်းပေါင်း24မျိုးပဋ္ဌာန်းအရာအကြောင်းပေါင်းပစ္စယတတ္တိလို့ခေါ်တဲ့အကြောင်းတရားရဲ့စွမ်းရည်တတ္တိ24မျိုးရှိတယ်ထင်မယ်ကမ္မပစ္စယောတခုတည်းပဲပါဇန္နာတွေကကမ္မပစ္စယောမဟုတ်ဘူးဆရာဆရာတတ္တိတွေရဲ့စွမ်းဆောင်မှုတွေအများကြီးပါတယ်စဉ်းစားကြည့်ပါလေ လူတယောက်နာစည်းချောင်းဆိုးဖြစ်တာနာစည်းချောင်းဆိုးဖြစ်တာအေးတိတ်ကအကုသိုလ်ကြောင့်အခုနာစည်းတယ်ချောင်းဆိုးတယ်ဒီလိုယူလို့ရှိရင်မစ္ဆာဒိဋ္ဌိပဲမှားရွေးတဲ့အတွေ့အကြုံဖြစ်သွားတယ်ဘယ်ဟုတ်မှာတော့နာစည်းချောင်းဆိုးတာယာတိဥရုပြောင်းလို့လို့နေဘူးတဲ့အေးမိတာတို့ဘာတို့ဒီလိုပြစ္ဆုတ်ပံအကြောင်းတရားတွေရှိတယ်လေအပူမိတာတို့အေးမိတာတို့ဒီလိုနဲ့ဖြစ်တာကိုယ်ခန္ဓာကိုယ်က ရီစစ်တင်ပါဝါရီကြာနေတဲ့အချိန်မှာယာတိဥရုတံကိုမခံနိုင်လို့ဖြစ်တာတော့ခြားကြောင်းနေရှိတယ်အဲ့ဒီအကြောင်းတွေကိုထည့်မပြောဘဲနဲ့ကံကြီးလို့ပြောလို့ရှိရင်ဒါပုပ္ပိဟတရှိပုပ္ပိကတဟေတုဒိဋ္ဌိလို့ခေါ်တယ်မှားရွေးတဲ့အယူဆတစ်ခုပဲအေးဒါကြောင့်မို့လောကကြီးကိုကြည့်လိုက်မယ်ဆိုလို့ရှိရင်တတ္တလောကကြီးဟာအမှန်တမ်းဆန်းကျင်တယ်တတ္တလောကကြီးဟာ တရားတွေဟာအကြမ်းမြင်အပြင်ပြောမယ်ဆိုရင်မတူညီတဲ့တရားတွေသူဂတိဘုံဒုက္ခတိဘုံလို့ဘုံအလိုက်ပြောမယ်ဆိုလို့ရှင်ချမ်းသာဒုက္ခကိုရရှိခံစားခွင့်ရကြတဲ့တရားတွေထဲမှာချမ်းသာတက်တက်ခံစားရတဲ့ကာမဂုဏ်အာယုန်နဲ့ပတ်သက်တဲ့ချမ်းသာတက်တက်ခံစားရတဲ့ဘုံကနတ်ဘုံချမ်းသာနဲ့ စင်ရယ်စင်ရယ်နဲ့ချမ်းသာနှစ်ခုတွဲဖက်ပြီးတော့ခံစားရတာကလူဘုံဇံအာယုန်နဲ့ကာမဂုဏ်အာယုန်နဲ့ကင်းကွာပြီးတော့ဇံအာယုန်နဲ့မြင့်မြတ်ဖြူစင်စွာအစာကြံအာဟာရကြံတွေမစားဘဲနဲ့ပိဋိနဲ့ဘဝမှာယက်တိနိုင်တဲ့ဘုံကပြမဘုံလို့ဟောတရားတွေမဲတရားတိုင်းဒီအစာစားတာမဟုတ် သဗ္ဗေတ္တအာဟာရထိတိကတရားတွေအာဟာရကြောင့်တည်တယ်လို့ဆိုဒီမှာအာဟာရဆိုတဲ့စကားလုံးမှာစားเสียရာတခုတည်းကိုပြောတာမဟုတ်ဘူးအကြောင်းကိုပြောတာနောက်လူတွေတဲ့အောက်နှိမ့်ကြသွားတဲ့ဒုက္ခတိဘုံတို့သတ်မှတ်ထားတာအဆိုးဆုံးကနိရယတဲ့ချမ်းသာတာတစ်စက်မှမရှိလို့နိရယလို့ခေါ်တာနိအယအယဆိုတာဒုက္ခ နိဆိုတာကင်းနေတာချမ်းသာဒုက္ခလုံးဝမရှိတဲ့နေရာနိရယချမ်းသာဆိုတာကြားတော်မကြဘူးเนาะဒလစကြီးဒုက္ခခံနေရတာနိရယအဲ့ဒီတဲ့နည်းနည်းသက်တာကတိရိစ္ဆာန်အဲ့ဒီတဲ့နည်းနည်းသက်တာကပြိတ္တာစဉ်းစဉ်းရဲနဲ့လောကိုင်စားတော်ရတဲ့ပြိတ္တာထဲမှာเนาะဝိနိပါတိကအတုရာလို့ဟော ငရေတရိစ္ဆာန်ပြိတ္တာအတုရအပယ်၄ဘုံသို့တော့ပါဠိတော်တွေထဲမှာငရေတရိစ္ဆာန်ပြိတ္တာဆိုပြီးတော့၃ဘုံပဲပြတာများတယ်အတုရခါယလို့ဆိုတာတည်ပြီးတော့မပါတတ်ဘူးမရှိလို့မဟုတ်ရှိတော့ရှိတယ်ပြိတ္တာထဲမှာရောထည့်ပြီးတော့၃နေရှိတယ်ပေါ့အပယ်၃ဘုံလို့ပြောမယ်ဆိုလည်းရတယ်တုတ်တန်တွေရအပယ်၃ဘုံ ၄ဘုံလို့ဆိုလို့ရှိရင်ပြိတ္တာနဲ့အတုရကာယကိုခွဲပြီးတော့ပြောလိုက်တာပေါ့အဲ့တော့လောကမှာ
ตัดดาโลกะยี่ติคุโลเจ้าหมู่ญาติสัพพะเบกุตุกังวุรีโลกะโลเบอากุตุรีโลกะโลเบบงเบบงผิดจายะเรโซราตรวาริยะเจ้าหมู่เจ้านี่เนี่ยกว่าคว่ชะปิ๊ดติไหนฮ้อไหนน่ะถ้าจังหมดตัตตาโลกะเจ้าหมู่อเตสิทธิ์ติกงเซนอองติดาถ้าจังหมดญาติสัพพะหมู่โลกะวิถุลูกขอเอคุกิ ตัดดาเวราโรตรวาเรเจ้าลีลาเนี่ยเนาะปัญญายัตติရှိတယ်โซโลจีတို့ဘာတို့ပေါ့เนาะဇီဝเจ้าလေးလေးလာတယ်ဘယ်လိုလိုကြီးတို့အဲ့ဒီตรวาเรเจ้าလေးလာတယ်ဆိုတာဟာตรวาเรဟာဘယ်လိုဖြစ်ကြတယ်ဘယ်လိုပြုတ်မှုတယ်ဘယ်လိုနေထိုင်ကြတယ်ဆိုတာတော့ပဲသူတို့လေးလာတာမြတ်စွာဘုရားကဒီตรวาဘာလို့လို့ဒီဘဝရောက်လာတယ်ဆိုတာပါတည်တယ် အတိတ်ဘဝတော့ကဘာတွေလောက်ခဲ့လို့ဒီရောက်တာဒီဘဝပြီးရင်သူဘယ်သွားမှာဆိုတာတွေကြည့်အောင်မြတ်စွာဘုရားကြတော့သိတယ်အပေါ်ယံသိမဟုတ်ဘူးမကုန်လုံးအတွင်းကြကြတရားရေစိတ်အစဉ်ကိုပါသိနိုင်သည်အတွက်ကြောင့်မြတ်စွာဘုရားကိုတတ္တလောကကိုကုန်စင်အောင်သိတာဖြစ်တော့ကြောင့်လောကဝိတုလို့တူတူဆိုတာเนาะဒါတတ္တလောကနဲ့ပတ်သက်ပြီးသိဖို့ ဩကန္တလောကလို့ဆိုတာနဲ့ပတ်သက်ပြီးတော့မြန်မာနိုင်ငံမှာစာအုပ်တွေရေးကြတယ်တချို့ကဘယ်ဘက်ကရေးတာတုံးဆိုမယုံကြည်တဲ့ရှုထောင်းကရေးတယ်မယုံကြည်တဲ့ရှုထောင်းကရေးတဲ့အခါမှာမြတ်စွာဘုရားဟာလောကဝိတုလောကအကြောင်းကိုသိတယ်လို့ဆိုတဲ့နေရာမှာစัจ အခုကနေ့သိပ္ပံခင်မှာလည်းပဲစัจ္ဇဝလာရီဟာတွေ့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 လာတဲ့အခါကျတော့စัจ္ဇဝလာအနန္တဆိုတဲ့တိဝရီကိုလက်ခံလာပြန်နော်တစ်ချိန်တုန်းကတော့မဟုတ်လေတဲ့ရောင်ရောင်တွေ့ရင်ဟာတွေ့တာလေးလောက်တင်ကြည့်ပြီးတော့ပြောကြတော့နောက်စာပေကျမ်းကနေမှာအဲ့ဒီဩကတလောကဆိုတာနဲ့ပတ်သက်တော့မြတ်စွာဘုရားကစัจ္ဇဝလာအကြောင်းကိုခေါ်ထားတာလေးတွေမရှိဘူးလားဆိုရှိတယ်ရှိတဲ့အခါကျတော့တချို့ မြင်ရမှယုံတဲ့ပုဂ္ဂိုလ်မျိုးတွေရှိသေးတယ်လက်တွေ့မျက်တွေ့ဝါးရလို့ခေါ်တယ်မမြင်ရရင်မယုံဘူးတဲ့အဲ့ဒါကြတော့သူတို့မေးကြည့်ဖို့ကောင်းတယ်မင်းမမွေးခင်ကမင်းအဖေမြင်ဘူးလားလို့မေးလိုက်မမွေးခင်ကအဖေမြင်ဘူးထားရင်တော့ဘယ်လိုပုဂ္ဂိုလ်ဖြစ်မလဲစဉ်းစားသာကြည့်တော့အဲ့ဒါမဲ့အဖေဆိုတာယုံနေကြတယ်လေ သူမမွေးခင်ကသူ့အဖေဆိုတာသူဘယ်လိုလုပ်ရုံမှမြင်မှမမြင်ဘူးလားမွေးပြီးမှဆိုရင်ဒါဟုတ်တော့ဘူးလေအဲ့တော့လက်တွေ့မျက်တွေ့ဆိုတဲ့ဝါဒဟာတကယ်တော့အလုံးမဖြစ်တဲ့ဝါဒတစ်ခုပဲအနုမန္နာဆိုတဲ့မှန်ကန်တဲ့အသိဉာဏ်တစ်ခုကိုဖယ်ရှားပြစ်တာလက်တွေ့မျက်တွေ့ဝါဒဆိုပြီးဗမာပြည်မှာတခါတုန်းကအဲ့ဒါကိုရှေ့တန်းတင်ပြီးတော့ပြောကြတာတွေရှိသေးတယ် လက်တွေ့မျက်တွေ့ဝါဒဆိုတာအကုန်လုံးကိုကိုယ်တိုင်စမ်းသပ်ပြီးမှယုံကြည်ရမယ်ဆိုလို့ရှိရင်တမာပင်တပင်ကဲဒီတမာရွက်လေးခုဝါကြည့်စမ်းခါတယ်အေးလက်တွေ့မျက်တွေ့ဝါဒမဟုတ်တဲ့ပုဂ္ဂိုလ်ကြတော့ဒီတမာရွက်ခါတာကိုကြည့်ပြီးကျန်တာတွေလည်းခါတယ်လို့သူဆုံးဖြတ်လို့ရတယ်ဆုံးဖြတ်လို့ရလက်တွေ့မျက်တွေ့တမာအဲ့ဒီတင်ဆုံးဖြတ်လို့မရဘူးတမာတပင်လုံးဝါကြည့်ချိုးတဲ့ရွက
ဒီမှာဆိုလို့ရှိရင်အကုန်ဝါကြီးမှာရမှာပေါ့အဲ့တော့လောကကြီးဟာကိုယ်မမြင်လို့လဲမယုံဘူးပြောလို့မရဘူးမတွေ့ဘူးလို့လဲမယုံဘူးလို့ပြောလို့မရဘူးလောကမှာဒစ္ကဗာဆိုတာထူးထူးခြားခြားတွေဟာတွေ့ရှိပြီးတော့နေတာစัจ ဘာဖြစ်နိုင်ဘူးလို့ထင်ခဲ့ကြတယ်ဒီကနေ့ခေတ်မှာလက်ခံထားကြတယ်လက်ခံလာကြပြီစူဇန်လေးလာနေတဲ့ပုဂ္ဂိုလ်တွေကစัจ java လာအနန္တဆိုတာလက်ခံလာကြအဲအဲ့ဒီထဲမဲ့လောကဝိတုဂုံတဲ့ပတ်သက်ပြီးတော့တောင်ကျွန်းနေမြောက်ကျွန်းနေအရှေကျွန်းနေနောက်ကျွန်းနေနော်အဲ့ဒါတွေကျွန်းကြီးလေးကျွန်းတို့မြင့်မို့တောင်တို့ဆိုတာအဲ့ဒါတွေနဲ့ပတ်သက်ပြီးတော့လူတွေကလည်း
ไม่ยอมเนี่ยดูดิสิไม่ยอมวิ่งสุดสูงสั้นบ่ยอมให้ไม่รู้ไม่เบี้ยวบ่าวกูไม่มีมือเลยอย่าไม่ยอมวิ่งสุดเลยเขาเด้อโต้โต้ยาสับยาฮอตอะไรฮอตตลาดหรือสักจังหวะเนี่ยปฏิทารุมีมือดาวเนี่ยปฏิทารายฮอตอะไรสิเอ็งเอาตัวนี้เก็บมาสุลนิกาโตสุดละก็สมโลจีกูจำอยู่บีฮอตอะไรก็สมโลจี สัจจาวลาเงยซาตะคุขอบเยอะเลยค่ะมะมีหมดดาวนึกคือเชฟพิวทาบีรอเอริมาจนยิ่งเลี้ยงลูบีสะดุ้มอะไรนับยี่ตาวรินายามาดาวดีดานิวานาเรดีพระนิวิดาวดาวดีลูสบีรอนับยี่ชาวทันเนี่ยมีหมดดาวงูโบยันปะบีรอตีสี่นี่เลยสัจจาวลาตะคุ เอริงลูกสัจจาวลาบ่าวจะท้องูสุลนิกาโลกาธาตุเพราะมีสัพยากรสัจจาวลาสุเรตองูพยากรณ์ตองเอตลาสมตองโลกาธาตุสุเรสกัลลุงตองเอเรมีสัพยาน้าใบจะมาสัจจาวลาสุเรสกัลลุงตองนะอดอลีน้าจะมาปาลีเรมาเยาดาแต่ไม่นุ่นลุจีสุเรจะขารักษาจารอดัมเนียจะพิบีมาปอลาราดิสิเรนี่ ดูโลกมาที่ใหญ่เนี่ยพอแล้วเออสัจจาวลานันดาอยู่ซาตะคุลูกบอกว่าดีที่บอกเนี่ยมาหอบผู้อะคุที่นี่พ่อยี่เราหนีเลยสัจจาวลาก็ตะคุดีลูกสัจจาวลาดีมีอาชีพแต่จะว่าเรา UFO สูบีเราคุณเราเนาะเนาะพี่นี่จะเรียนอันนองพลายออบเจกต์สูบีเรา UFO ประกันยาบีอันบ่อนี่เลือดคุณเราประกันยาไปหาเท่าเดียวประกันยาเราไม่ดี ประกันยาพิจารณาสิขณะนั้นเลยด้วยเลยเปลี่ยวเลยมหัศจรรย์เลยเปลี่ยวเลยเนี่ยที่ยิ่งคนเนี่ยยาวกันเนี่ยเราด้วยละพวกนี้ไอ้เราจูดาเนี่ยคนละกูเลยตุ้มยาจูดาเข้ามาไปภาษาเปลนเนี่ยมาพิจารณาอู้อะไรหัวจูเรจีไปบอกกงลุงจูสระก้าสระอะไรไอ้เราพวกนี้เราเนี่ย กว่าจะจีบออกมาที่บ้านเนี่ยเปล่าไหมสิกว่าจะจีบออกมาจนยี่เลี้ยงสิเลยตมุตระเรียนสิเลยมีหมดดาวสิเลยสะดุ้งมาเรียนนับองค์เนี่ยดาวเรียนนับองค์สิเลยจันนาเรียกเราที่เสจดีมีหมดดาวเยอะแท้มาเส้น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 กางเงินบ่มาเปลี่ยนนับไปเราสิเลยเอร่าหูเสจเอาเวลาจะคู่ลุ่มทำไมเอร่าหูเสจเอาเวลาบ่าวท้องสีดาว สุลนิกาโลกระดาลุยสวาบยาคอเอริจะท้องูจะท้องเนี่ยเมียบีโรสัจจาวลาตั้งูมิสมิกาโลกระดาลุคอเอราโอระคาต้องยิ่งเมียบเมียบไรเดียกาจาระสัจจาวลากรีตเต็งมหาโลกระดาลุคอเลยอ๋อยศวิยากะเอริสัจจาวลากรีตเต็งมาชีเดตัดวารียศวิยาเจ้าอมโยนัยเนี่ยเอริสุลนิกาตัวที่ ไปรู้เจ้าของโลกแต่ละโลกสิแล้วคนโลกนี้ก็รอดรอกูซิสเต็มติกเกอร์ลีไปที่ตัวว่าเรื่องสุราไอ้นี่เรื่องของเลสีมาเว่มันจะไม่นี่เรื่องของนี่เลสีจะมาพยายามดีใจท้าไปรอดดูอันนั้นช่วยไล่ลูกศิษย์มันจะไม่นี่เรื่องลูกเดียจ้าจะมาจ้ามาไอ้ดอกมันจะไม่เป็นเดียวอารมณ์ลั่นตัวโน้ไล่ตีละอันนี้โน้รู้สิ ยศวิยาเราก็ยืดคุณลงมองตัวอ๋อโยดอย่างชีโร่ยืนรอไล่ได้สัจจาวลากระดิ่งจะได้ยังมองยิ่งจ้าตัวเลยเล่นนี่ยังก็วอกเนี่ยมองตัวได้ก็ลุยฮะพับพี่จาวลัยพับพี่จาวลัยเนี่ยโอ้จะเจ็บเสียใจเต็มหมดละลุยตัวว่าแล้วพี่ยังไม่รู้กงลงไอ้นี่เรื่องลุยว่าโน่กงลงมองยิ่งพี่นี่วิสุเรจินจารมา ยังจีเล่ดค่ะรอไล่เดี๋ยวผิวยังเลี้ยงเลยรอไล่เดี๋ยวเอรีลูกเลี้ยงเลยปอล่าวิสุลูไรอาลงอ่ะเลี้ยงกูอายุสั้นนี่เลยเชิงเลยมายศวิยาเดียร์เลยจะบอกขอไล่ด่าอาลงจ้าตัวเลยไอ้จ้าไอ้นี่เรื่องลูเรนโนวิโรปิโอระเนาะมันนึกว่าเนี่ยจะไอ้เบี้ยนี่เบี้ยเอลูนี่เนี่ยยศวิยาดีสุรนิกาโลกาดาดูมา พระราชสวัสดิ์ตัดดีดีคือพบยากเกิดอาชีพด่าฮะที่โอกาสลอกาจีเนี่ยปฏิบัติอยู่ยศพยาเอหัวใจเจ็บโอกาสลอกาจีเนี่ยปฏิบัติฮะ
เอ้ยเมมโมดองลูกတွေကမေးကြတယ်ခဏခဏမေးတယ်เมมโมดองပဲမလဲเมมโมดองရှားနေကြတော့မှရှိသေးတယ်အဲ့တော့เมมโมดองရှားတာဆိုရင်ဘယ်လိုလုပ်ပြီးတော့เมมโมดองတွေ့မလဲကိုကတကယ်ကြည့်လိုက်မယ်ဆိုရင်ကိုနေတာကเมมโมดองခပန်းမှာနေတာเมมโมดองခပန်းမှာနေပြီးတော့เมมโมดองရှားနေရင်တော့ ยาวมาค้าทุบพี่รอช้านี่ตะโลเว้ยขึ้นมาเว้ยชาแล้วไม่ตื่นหรอกเตเตลีมาไม่เข้าตาเมมโมดองฮะดีหน้าปิ้วลื่นก็ตองนี่ตองว่าอัฐัฐเตเตลีมาไม่เข้าตาเลยเอ้อเมมโมดองเยอสิทธิ์ใบนี่เว้ยกบ้าจีกบ้าจีกบ้าโจจีตะคู่อายุปุ๊ดขึ้นไล่อะคู่เกกบ้าลุงจีสัวซุกบ้าลุงจีเว้ยท้าไล่บ่าตองวิโยซอนเหมี่ยววิโยซอนนี่วิโยซอนนี่ตาท้า เอริมากบ้าจี้เนี่ยตีနေပုံကိုเนเน่อายุปุ๊ดฉิไล่ไปဆိုလို့ရှင်တိတ်ကြီးမှာတော့အာကြီးတဲ့အခါကျတော့လူတွေကမြင်မို့ခက်တယ်လေကိုယ်ပင်နေရာရောက်ရောက်ကိုဟာမိုးကုတ်ဆက်ဝိုင်းကြီးရဲ့အလယ်မှာပဲရှိနေတယ်ကိုယ့်ရဲ့မြင်ကွင်းကတလောက်ပဲရှိတယ်အဲ့တော့ဆိုတာကဘယ်လိုဆိုတာတော့ဆိုရင်လူပြေဟာတဲ့မြင်မို့တောင်ခါပန်းမှာရှိတယ် အဲ့တော့မြေမို့တောင်ခပန်းဆိုတာအခုကနေ့စိတ်ကူးနဲ့ဖော်ထုတ်ထားတဲ့ကဘာလုံးကြီးရဲ့ခပန်းမှာရှိနေတယ်ဆိုတော့ကိုကအဲ့ဒီမှာနေပြီးတော့မြေမို့တောင်လိုက်ရှာလို့ပဲတွေ့ပါတော့အဲ့တော့မြေမို့တောင်ထိတ်ကအမြင့်ဆုံးနေရာပေါ်မှာတာဝရင်သာနတ်ပြည်ရှိတယ်တဲ့အောက်ဆုံးအခြေတဲမှာအတုရာနတ်ပြည်ရှိတယ်တဲ့ မြေမို့တောင်ခပန်းမှာလူပြည်ရှိပြီးတော့စတုပါတဲ့နတ်ပြည်ကလည်းအဲ့ဒီပါဝန်ကျင်မှာရှိနေတယ်လို့ဒီလိုဆိုတာပေါ့ဒီလိုဆိုတော့မြေမို့တောင်ဟာကဘာဂျိုကြီးရဲ့အမြင့်ဆုံးနေရာမြေမို့တောင်ပဲပေါ့ကဘာဂျိုကြီးရဲ့အမြင့်ဆုံးနေရာအနှိမ်ဆုံးနေရာအောက်ခြေကအတုရပုံပဲပေါ့အခုပင်လယ်ကြီးမျက်နှာနဲ့ညီပြီးတော့နေတဲ့လူတွေနေတဲ့ ရှင်ပြင်းကြီးကမြေမို့တောင်ရဲ့အလယ်လောက်မှာရောက်ပြီးတော့နေတယ်မြေမို့တောင်ကြီးကပင်လယ်ထဲမှာတဝက်မြုပ်နေတယ်တဝက်ပေါ်နေတယ်ဒီလိုဆိုတာပေါ့ကဘာမြေပြင်းကြီးကိုကဘာလုံးကြီးကိုကြည့်လိုက်မယ်ဆိုလို့ရှင်လေရှင်ပြင်းကြီးတွေကလွှမ်းပြီးတော့ကျွန်းမြေကြီးတွေကဖလုတ်တင်းဖြစ်နေတာပဲအဲ့ဒီပေါ်ပေါ်နေတဲ့အရာကမြေမို့တောင်ဒီဟာကြီးတစ်ခုလုံးကမြေမို့တောင်ကြီးပဲလို့မှန်းစပြီးတော့ပြော
ကဘာလုံးကြီးတစ်ခုလုံးကိုခြုံကြည့်ရတယ်ခြုံကြည့်တဲ့အခါအမြင့်ဆုံးထိတ်ရမြင့်မို့တောင်ထိတ်ပဲအောက်ခြေကဆလူရာကဒီကဘာကဘာလုံးကြီးကိုကအလဲသားကြီးကမြင့်မို့တောင်ကြီးပဲပေါ့ဘေးကနေရံပတ်နေတာအခုကြည့်လေဒီမြန်မာပြည်ကတောင်တန်းကြီးတွေပဲကြည့်တခုတည်းမှမဟုတ်ပဲနဲ့တောတာတာတောင်ထတ်ထတ်နော် အဲ့တော့မြေမို့တောင်ဆိုတာလေရံပတ်နေတာတွေကအများကြီးပဲဖြစ်နေမှာပေါ့ရံပတ်နေတာတွေအများကြီးအားလုံးကိုခြုံငုံပြီးတော့ကြည့်လိုက်မယ်ဆိုရင်အဲ့ဒါမြေမို့တောင်ဆိုတာကဘာလုံးကြီးတစ်ခုလုံးရဲ့တစ်ခုလုံးကိုပဲမြေမို့တောင်လို့ပြောလို့ရတယ်အဲ့ဒီထိတ်ဟာတာဝရင်သာနတ်ပြည်ရဲ့တရားဌာနဖြစ်ပြီးတော့အောက်ခြေကအတုရဘုံရဲ့တရားဌာနအလဲခါပန်ပပတ်လေရတော့ကျွန်းကြီးလိုချင်းဆိုတဲ့လူပြည်ရဲ့တရား
The Karama Germany Madwabiro. The Nambo Charama. German Jana Dioga. Made it. One ever that we made also. Meaning Lotan, but that we made. Mad Prineva Nato Mare. Ledu jit lauto, jedu jit laute, jedu jit laute kajaro, miedu jit laute po. Ledu jit laute sa, kukabajo jisura, tingene de banga, blue bioroso, agadaji de machine, lupura by pola. Agadaji de machine, agada lo sore, pia papale, lady jiveli. Any ledu lauti dwejo, miedu got laute, jedu got laute, jedu got lauti dwejo.
ကဘာမြေတူကလှုပ်တယ်လို့ဒီလိုဆိုထားတာအဲ့လိုဆိုထားတာကိုသူကတော့ဒီလိုစိတ်ကူးပြီးတော့မေးပုံရတယ်လေးလေးပေါ်မှာရေးရေးပေါ်မှာမြေအထက်ထက်ဆင်းဆင်းနေတယ်လို့ဒီလိုထင်တာကိုတကယ်ကတော့ကဘာကျိုးလူကြီးမှာအဲ့ဒီမှာမြေကြီးတွေဟာအမြင်အပြင်ပြောမယ်ဆိုလို့ရှိရင် ပင်လယ်ပြင်ကြီးကအလွန်ကြီးတယ်ပင်လယ်ထဲမှာရှိတဲ့ကမ္ဘာကျွန်းကြီးတွေဟာရေပြင်ရေထဲမှာပြီးဖလုတ်တင်းဖြစ်နေတာပေါ်နေတဲ့သဘောမျိုးမြင်ရတယ်လေမြေပုံကိုကြည့်လိုက်မယ်ဆိုလို့ရှိရင်တော့ဒီမြေတွေဟာပင်လယ်ထဲမှာပေါ်နေတဲ့အလွာကြီးတွေလို့မြင်ရတယ်ပေါ့အဲ့ဒါနဲ့ဘုန်းကြီးကပြောတာမင်းကမ္ဘာမြေပုံကြီးကြည့်ဘူးတယ်မို့လားကြည့်လိုက်တဲ့အခါကျကြည့်လေကမ္ဘာကြီးကအာကာသထဲ
ไอ้ตัวเนี่ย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 เนี่
ไอ้เนาะเอ็มดามาจีมาเรยาวุฒิจีตะคู่กว่าปงพอพี่เปียวบ่ซะอลนแค้นเนี่ยกิสสะตะคู่เว้ยป่ะเนาะเออแล้วญาติสวามีอ่ะกูองค์กัตตาโลกะหลุซุบิ๊ดมิโมตองนี่ดาริกูอัตถกะราเสียกะโลกะวิรุเดมาแท้ยี้ดากูตะฉิ่งนึงอ่ะญาติมาနိုင်ငံมาอัตถกะราเสียกูปิดติ่นပြီးတော့เนาะโลกะวิรุกู ญาติสวามีอ่ะหาโลกะจีองค์ตาโลกะจีจองตีดาสรเอาไม่หอบพูหลุโซบิ๊ดซาอุดิบาดิเยี้จาเลยเยี้จาเลยหมอบพูสวยอจองปะเลยเอลุรอแลอจองบ่ปะเอ้อไม่ยုံดาก็တော့เบ็ดตัดไหนมาတော့ไม่ยုံเนี่ยหลูยုံอ๋องเปล่าเสียไม่รู้หรอกเนาะยุทธิชิไม่ชิเว้ยกูอ่ะจี้อ่ะมาบ่เอ้อญาติสวามีอ่ะก็สัจจวะละอนันตสรเอาโหถ่าแกเด้ ဟောထားခဲ့သည့်အတွက်ခဏဒီစလနိကလောကလောကဓာတုတုံမှာလည်းပဲဒီတိုင်းဟောထားတယ်ဟောထားတဲ့အတိုင်းဒီခဏိခေတ်သိပ္ပံမှာဂျိုသားတွေရှိတယ်ဆိုတာရယ်လူတွေနေတာလူတွေဟာဒီကဘာမှာသာရှိတာမဟုတ်တခြားကဘာလည်းရှိတယ်ဆိုတာတွေကိုသဲလွန်စားတွေရပြီးသက်ရှိတွေရှိနိုင်တယ်ဆိုတာကိုလေ့လာဆူဆန်းနေကြတော့ ญาติสวามีอ่ะก็เออหลุตรุหลุจุรุจีนี่หลุดไปซูซั้นเสียมามะรู้ล่ะอลุရှိရင်ตั้วจิหลุยาดาเวตะโกรอเนี่ยตั้วไล่ยาได้ดิบาเนี่ยตั้วอ่ะรู้สึกซ้วนอ้าโกต้องฉะไปตั้วดาตมะรีซ้วนอ้าเนี่ยมาตั้วจินแลกูอ่ะกูกုံซ้วยจิหลุแลกูมีนาเวเออแล้วจังหมดโหลดีหลุซ้วนอ้าจีมาได้ปัญญาจีมาได้ปกติเดียว ปกติอุ้ยเปล่าจ้าเจ้าหามาอยู่ไม่ใช่ผู้ผู้นี้ก็เลิกขันนะป้อกูไม่ตื่นได้ล่ะเว้ยสิเดไม่ใช่ล่ะไม่เข้าผู้เออญาติสวามีอ่ะองค์กัตตะโลกะเจ้าโหเลยตีเดตัตตะโลกะเจ้าโหเลยตีเดนอกสุมาโลกะเนี่ยปะเสร็จลาได้อาคามาโรหิตัตตะตุ้งสรว่าสิเดโรหิตัตตะตุ้งมา ရောဟိတတ္တလို့ဆိုရဲပြမာတအူးရှိတယ်အဲ့ဒီပြမာကအရင်ဘဝတုန်းကဇံရရတိကြီးတကိုးဘိညာနဲ့ပြည့်စုံသူကလည်းရီဆာ့ချ်လုပ်တာကဘာကြီးကိုသူတည်တနာလုပ်ချင်တဲ့ပုဂ္ဂိုလ်ပဲတကိုးနဲ့သူကသူတည်တနာလုပ်တာဘလို့လုပ်တုံးဆိုလို့ရှိရင်သူကဘလို့သူ့ရဲ့လှင်မြန်မှုကစัจ ဘလောက်ထီအောင်မြန်တော့ဆိုလို့ရှိရင်အလုံးဒီတန်မာတဲ့မြားတစ်စင်းကိုဖြတ်ပြီးတော့ပြစ်လိုက်တဲ့အချိန်လေးကအဲ့ဒီမြားဟာထမ်းပင်အရိတ်ကလေးကိုဖြတ်သွားတဲ့အချိန်ထမ်းပင်ဆိုတော့ဘယ်လောက်ရှိမှာတော့တွေ့ကြည့်လိုက်မယ်ဆိုရင်ထမ်းလုံးတစ်ခုရဲ့ဒီပမာဏဟာတပေလောက်ပဲထားပါတော့เนาะ
Eri tapi dahin dah lego, miaga piat tua le cing dia, belau sih mah. Alon le mian nama, piat kene piat tua lah. Era, eri cing bengi le lagu sejauh la dekup piat jauh nai ni le dua biara, dua ya si. Era dua, cerau gal le, tu cing la ni ya, telan telan ngap belau cero so, si temu teraga ni, nau temu teraga, cerau telan ni tua. Cing la ngal le cere, le mian ne, hong ngal le, lom mian ne. Eri nune nanda sajamalaya songu tibu tu lila chi. E bamsi re chain li, sare chain, daude chain, twanglet ware chain lila we chantaviro. Anitia balon tu susan lila gera. Adetia bielu dida tware sajamala songu yakewa ulu swapia la shop. Doro susan ne bogu no. Twajinai doa veroma masongu lu solo. Era dua biasa biasa usah deh. Sebiasa deh. Hari lu cerau ni, sholat dua cempen, tumbuh dua yau cempen, panen bet dua dua, insi dua dua bo, no. Kuka ya ni dua yau cempen, loka ya sungu, ti nain deh lu. Ma oya mana ya madia loka ya sungu ti nain deh lu. Loka ya sungu yau nain deh lu. Tapi ramai yang cibu dek. Surah biasa biasa. Tuk jauh tau tau kan ni. Oh deh. Tua yau cembir loga ye songu ramen dua mampu dek. Mau mana mesti loga ye songu berapa yau mampu dek. Tua yau cembir. Ini loga ye songu mesti benar le. Berapa ujian ajan tajen surah. Jatuhari, sungguh tak naik mahu bulu, yang sebabnya dia tu takkan biro pujalah. Eri ni alima, loka lu sura ni ama. Jema rohi jadah jema jika tu pujen ni loka ga barongsoi, oka dah loka itu pujalah tu. Oka dah loka iya sejawala ananda tu tua cira, tua lu semua yau ke mati ke ada. Sungguh siam tu kan dia, beni ama loka dia, oh, sungguh tua bi, so siapa yang? Ya so apa aga tu? Lainnya orang biru, orang dah loka dia orang biru tu dia tu dia macam jauh masih bu, masih di dua orang loka sura segala macam, ya so apa aga, tengkaran loka pegu ulai pelai satu, loka sura tau ni. Kalau ulai bilai dong solusi. Eh loga ya song meyau tua yau cempi no, kalau apa meyau naimu, mesti naimu. Ujen najen tajen siye. Loga songu matui demya, ujen najen tajen siye surale. Luma mahu ngabio ya me ngaga loga sura tercahau biora mahu karena gugu biora. Dengar loga beku ulai lai dah. Mengapa loga ini, oga dah loga ini doa ni luar bahama le cuma sih. Asong dua orang yang main bahasa pun baham sih. Ero loga ye asongu saja ini, tengkaran loga gue shalu jasa jah tu, lanjut pion bilai dah. Tengkaran loga ye asongu shanai ma, ujian ajan tajen siang lomah le. Tanya mu jasa jah ga, tengkaran loga ini. Tengkaran loka lo sura di loka aku ngah bahagu ngah kah loka lo tamat leh solusi. Hari ngaroye telan mia dah sihir, adi se amat dengyari, adi se di amat dengyari sihir. Hari telan lo adai dah sihir, luye kena kujiu ngah loka lo le kome. Loka tamuriya loka pshachyantiya sura le dhima vashime. Loka chowya sura le dhima vashime. Loka chowya du yau chong. Achyempadibra sura le dhima vashire. Dhi loka gu susanya maapshite lu. Nyaswabhyaga. Tengkara loka peku ule pilaita. Nyaswabhyaga sura. Tarwari lanyang mammo yaupuya timbira piyaya lunga meli. Oka da loka jiwa shani lu
ส่งเล่นด้วยมาเลยมาบุด้วยด้วยดีใจเอาตอนนี้เอาเสียงกันลุกพูดด้วยท้ากูพิมาเลยมาบุถ้าจะบุเอร่าดีกูชาดาฮะจูมสิบุเต็งคาราโลกาเยส่งกูชายาเมลูที่ดูสุราบ่เนาะเต็งคาราโลกาเอร่าเนี่ยสบายกับฮอลลีด้าฮอลลีด้านล่างเนี่ยเอาสิเดลูรีเอโกกายะเอริกู โกกายะก็เป็นงาโลกาลุตัมันเดเดเต็งคาราโลกาโกกายะก็เป็นเต็งคาราลุตัมันที่นี่มาที่สั่งเลี้ยงว่าผมยังสอบยาฮอลุยมเชิดเลยโลกะพระเจ้าโลกาลุขอรู้โลกสติปโลกสติดีโลกะเปรียสีจะโดนจังโลกาเพราะมาทาวระดีเมียรามสิบขันนาสุระพิปโอลาบีเรนออกมาเปรียสีตัวมาเว อารมณ์เปียสีนี่ราจีเบมีเมียนเดียโยธุรีอารมณ์เปียสีตัวเราเบแต่สิ่งที่เราเรียนอารมณ์เลยเปียสีวิโรเนจาระทวารดีเมียนนี่เรียสุระเบมามสิวอารมณ์มุ่ยพลาจินชินโยลาจินโอเมนลาจินนาวสงเตสงตัวจินเจ้ากวนตัวจินเนเบติลเวสงตันนี่ราเอริเดินคาราโลกา ยาสับยาเต็งคาราโลกาเยส่งกูชายาเมอดีญญาเนี่ยอย่างตัวยาเมเอรอเต็งคาราโลกาส่งกูชาจีเมบาริตีอังโลวามเลยโลกาสุราอุตีอังโลวามเอดีโลกาบ้าจอมพิเตสุเรจาวดียาอุตีอังโลวามเอดีโลกาเบมาส่งดัตวาเรสุราอุตีอังโลวามเอ เอริส่งดังกูชาพูดเรนิสเนกูเลติอังโลวาเมลที่ดูฮอร์มบ่เอรูลูฮอบีโรไรด้าด้าสุเรจะมาจีกูที่อาฮอลัยเด็กครับตัวดิญญ์เป็นเลนตัวบีโรเต็งคาราโลกาจอมตีบีโรจุดยาตัวเอรูสุรบ่เอรูโลกาสุราเปียสีนีราสะบาหูเบียร์ร้องสุขันดา พออีรู้เดรุยะตานามาชีเรขันดาโยคันอาจิปยาสีนีราตามันติปันปัญญายันเนสุสันเลลาเห็นดาลุยะขันากูเรมาชีเรเซงลีรีฮะปยาสีนีเรสุราโกตุยสียาเรลิวิปัตนาญญะเนจินัยเมสุยที่เดอเตยสิปยาสีนีเรสุราตุยาร เอเรลูเปียสีลาลูลูเยขานาโกจีฮะเดี๋ยวพี่ยูยินโอเมยินโยลาบีน้องสมเด็จสมด้วยเอโรลูเยขานาโกจีก็เป็นโลกาลูขอไลท่าพออีโรเดรุยมาสีเดโกกายะขานางาบาปารีเนพเวสีทารุดีโลกาจีบอดีสุเรยูดีสี เมื่อสินานาเลียกายะอ๋ออันนี้ก็ปฐวีอาวุธที่โซวายอ๋อขณะก็ยิ่งจีไรบีโร่ค่อยเสียจีไรมามาเปียวเปียวดงเคเรียกตะปูปงจีไรเมื่อสินอีเรียกตะปูอับบุงวิอีเรียกตะปู เราชาญนี่เรียนลีเรียนตะบงสูรุษีขณะกูแค่จีไรเมื่อสุดทีจะจีเลวาไปตรีลาไปจีตะบงสีแค่ท่าไรแค่ท่าไรบีโร่ปงเพี้ยต่อเพี้ยจีไรเพี้ยจีไรได้เพี้ยจีไรบ่เลยอายุรีอัตตาเรเนาะอายุรีอัตตาเรกลิซาเรตะบงปงจีไรเสียเท่าไปปงบ่เนาะตะบงปงจีไร เอ้ออายุรีตาดีกลิซาดีอะตะปงอายีรีก็ตะปงปงท่าไรแล้วเด็กค่ะอับบุงวิอีสุนารีก็ตะปงปงท่าไรเราชาญนี่เดลีก็ตะปงปงท่าไรไหมสุรุษีขณะกูจีมาตะคุซีควัดเท่าไรลุษีที่เลี้ยมอยู่ไปด้วยมาไปที่เด็กปูวิโรด้วยจะจำชิวถ้าเอาไว้ถ้าจีนีว่าลูกก่อน เอริเลโก้เลวงปงไลท่านเนี่ยตัวใหญ่เนี่ยลูโซราชิอมลา
Shatwe ma ma hu li. Yasabhya ga mahadaribhira na dao ma ho da ra. Eri lu sore amat tenya piyap dwa di tayo. Tata tenya po. Tarawa sore tenya piyap dwa. Tarawa sore tenya piyap dwa di tayo. Akulu kwese biro chiya me. Apong lebong pong biro. Abyan lan senza chi lai lo shi. Luye yopong loa piyap dwa bi li. Piyodhavi, tabhavati yari, mitamyubhaku piyambhiro yaushidhwari. Mahadaribhra nadau mahare, yasabhyaga. Nwata tamati yauha, nwarakangu tatte. Tabhire chayma tu nwata tatte esura tu ma, disaishi nidhire. Lipshan nire chayma le ngā nwajiku lipshan nire, sura shidhire. Hobi, tuye chanje mune, ถ้าเราชาวเนี่ยก็ลงน้อยก็คุกที่พิจารณาเองค่ะอายุก็จะบ่งอัตตาก็จะบ่งตัวเองก็จะบ่งเนี่ยที่เราบ่งบ่งท่าอะไรเลยสิพิจารณาแล้วเวลาเราเรียนเราอยากหนีไปไอ้เจ้าตัวงานน้อยอยากหนีลูกสิ่งใดล่ะไม่ใช่หรอกบ้าที่เนี่ยอัตตาอยากหนีพิจารณาอัตตาอยากไม่ตีอยากไม่ตัวอยากไม่ทำไปสิหรอกน้อยสุดเลยเดี๋ยวจะพิจารณาแล้ว เอรุปยอดตัวที่ใช้เอาลุยขณะกูปฐวีอาวุธที่จะวายอสุรากูยศวิยาเขวเสบีโรจิตรัมยอดตัวยาตรัมยอดตัวบีสุลุษีแล้วตัดดัดเนี่ยฮะเพชรวิดาเพชรตัวเลยบุดังก์มหาดีบรานัตโตมาที่ดัดดูเป็นนิการาสุเรทักกับมันทั้งหมดเนาะ แต่จริงๆว่าก็มันทำบ้าบ่สะดุดสะดุดดัดดูว่าท่านนะก็มันทำหูนั่งลงตัวเองบ่เจ้าอาเป็นอะไรลูกพี่มาฮัตติเป็นรอบประมาณเท่าสูบีโรเส้นเชียร์เนี่ยอุบมาเปียบีโรขอเรตุดันจาร์เรียกันที่เรนเนเจลัยสามีมวยเงินเชิดเลยเดตัวอี้ตาจอยูเชนซีเนาะนั่งลงอันเดอเมย์พี่สูอุมาอุดินซาเดสัง อุมาอุดินซาเดสาวองน้องเอริลูปัจจุบันนี้เสร็จเอริโก้จะบ่งบ่งท่าอะไรเดี๋ยวบ่งบ่งอะไรเดี๋ยวเอรินามาอี้ริโก้จะบ่งบ่งอะไรเดี๋ยวต้องเส้นโคตรตาบ่เนาะสามีมวยเงินเนี่ยจะบ่งสีบ่งบีโร อ่ะเดี๋ยวสิจีไรด่าสามีมวยเงินเจ็ดเดือนเลยเดี๋ยวตัวยี่ที่อาริกันนี่เอาหน้าที่เอาตาเรียกอ่ะเดี๋ยวแค่รีพี่ตัวจะเอาปัจจุบันนี้ดูทำอะไรเดี๋ยวแค่รีอะไรก็จะบ่งท้าอะไรเลยสิลูสูเรตเนี่ยพี่เอามาตัวไปบุล่ะตุนเนี่ยแม่เนี่ยดูเลยก้าดาวมาจะซาสีเชียวท้าอะไรเลยสิก้าแบบไม่รู้ลูมีเลยสิเพียงอ่ะเบย์แม่บอดี้อ่ะบอดี้แม่อินยังอ่ะอินยังแม่ดิ ว่าอู่ว่าอู่เว็บเชื่อตัวเรามาบ่ก้าสุระพี่เอาตัวไปเลยเอริลูตัดดัดเดียร์เด็กคู่พี่เอาเกิดตัวที่ที่เอาอันนั้นไลฟ์สโลว์เด้อวิบัติหน้าเนี่ยเนี่ยชีเอร่าโก้อันนั้นเราดีกันน้อยเลยเจ้าไม่เนี่ยเมตตาเราสุระเชื่อกันอาบีเอริกาสาเอ็ดเชื่อว่าเราประมาทดูจริงจริงดูเยอะจริงเลยลุยลาออกมาอันนั้นเราไงประมาทลาบจริงจริงลาเนี่ยลาไม่เนี่ยออกมาด้วยจ้าจ้าเนาะ ไอ้ยี่จีตรงนั้นตัดดัดเดียร์เปียกตัวบีสุลุษินตะคุบีตัวบีอะไรมาตะคุบีตัวบีไอ้ที่กันเนี่ยตีสิตะคุสิตะคุสิอดีตยันเจ็ดล้านลูกศิษย์ตัวชุ่มยันตัวมาเว่ชุ่มยันตัวยศวิยาหัวใจจีเลยนัวสุเรติญญาเปียกตัวบีอีเดอเมื่อได้ยาวนี่เลยสุเรติเสพตัวมาสิโรเลยงานนัวจีก็ยาวนี่เลยลูกตัวมันตีเราหูเลยเข้าใจไหม เอรุลูตัดดัดเดียร์เปียกดีที่อ๋อเขวี้ยชาสิบชาไล่ทานเนี่ยตัวใหญ่เนี่ยพับเยอะดูรีดเวดดาราเพื่อดเวดดาราเลยลูกสิปมบันเดินตัดเส้นทางได้ประมาณบุตรละเขวี้ยไล่ทานเนี่ยตัวใหญ่เนี่ยเวดดาดีเอล่ะโอ้ประมาณยาวๆไม่ยาวๆเวดดามุกเปียกในวิ่งเนี่ยสบายเขวี้ยเท่าไรไหม สามีมวยเงินเชิดเลยเนี่ยตัวไอ้ตาจอยเชิดเนี่ยคุ้มที่เขาทุเรศเลยสิ
ชิสยากองไล่ตาขึ้นเมียนยากองไล่ตาหลุสิดีล่ะตุเนียเลตุตัดทายเนาะเฮาเดเสียงเลยอ่ะซูไล่ดีล่ะเนาะไม่กันเลยก็เล็งไล่ดีล่ะสรเฮาเสียผิดแกตะคู่สิขั่วทุ่งไล่ได้อาการจ้ะรออะไรสิทธิ์ดิปอดีล่ะตรัตตามุสุเรเสียหลงบ่เปี่ยวตาเอริเปี่ยวตาราโกก็อโจอเม็ดจิตะคู่เว้ยอโจอเม็ดจิตะคู่เว้ย ပြောက်သွားတယ်ဆိုတာဒီပုံပန်းတရံပြောက်သွားလိုက်တာနဲ့တပြိုင်နက်တွေ့တာမှုကလည်းပြောက်သွားပြီလေတကယ်ကမ္မထအလုပ်အားထုတ်တယ်ဆိုတာတွေ့တာမှုပြောက်ချင်လို့လှုပ်တာဟာတွေ့တာမှုကိုဖြောက်ဖို့ကဒီကမုန်တီမှုရောရှိသေးလားတွေ့တာမှုမရှိဘူးဆိုရင်မုန်တီမှုလည်းမလာတော့ဘူးလေခုနအမေသားရောင်းနေတဲ့ကောင်ကနွားဆိုတဲ့အတိတူးမှမရှိတော့ဘူးအသားရောင်းနေတယ်ဆိုတဲ့အတိပဲရှိတော့ ไอ้เราโน้ซูเรติญญาตูเปี่ยวตั้วไปไอ้เราโลเวตัตตะติญญาเปี่ยวตั้วไปแล้วดาวจ้าเม้มมาสุดแล้วอัตติญญานี่เปี่ยวตั้วได้ด้วยจังโลบะรากะนี่โทสะนี่มลาတော့อูลิไอ้นี่มลาราหาอเม็ดเพดีเดปูพี่တော့นึกกั่วไปได้อาการมาနောက်ဆုံးมาลงว่าไม่ป้อနိုင်ได้อณีทาမျိုးที่อย่างยောက်ต่อไปปุสสิจิกะเนกาทีฟဖြစ်အောင်ลงออกมั้ยดิโลပြောတာ တဖြည်းဖြည်းချင်းလုံးอยู่ออกมาချက်ချင်းကြီးတော့เนกาทีฟဖြစ်มาမဟုတ်ဘူးပုစစ်တ္တကဆွဲနေတာကိုအဲ့တော့အဲ့လိုခန္ဓာကိုယ်ကြီးကိုကြည့်လိုက်တာလောကဆိုတာဟာဟောဒီမျက်စိနာနာလျာကာယခန္ဓာကိုယ်ကြီးတစ်ခုစီဖြတ်ကြည့်လိုက်တဲ့အခါမှာဒါတွေကရုပ်တွေပဲရုပ်တတ္တပဲအပူနဲ့တွေ့ရင်တစ်မျိုးအအေးနဲ့တွေ့ရင်တစ်မျိုး အမျိုးမျိုးပြောင်းနေတတ်တဲ့သဘာဝပဲလို့ဩရူပက္ခန္ဓာယုတ်စုတခါအဲ့ဒီတည်းပဲအသိစိတ်နဲ့တွဲပြီးတော့လာတယ်အာယုန်လေးတွေ့ရင်ဂျင်နတ်တယ်ပြောတယ်မပြောဘူးစိတ်ညစ်တယ်ဆိုတော့စိတ်ရဲ့ခံစားမှုလေးတွေကရှိတယ်အဲ့ဒီစိတ်ရဲ့ခံစားမှုတွေဆိုတာတခဏလေးတွင်ဖြစ်တာဖြစ်တော့ကြောင့်ဘာနဲ့ဥပမာတူတော့ဆိုလို့ရှိရင် မိုးရွာတဲ့အခါမှာဒဇက်မြိတ်အောက်ကရေစီးချောင်းကလေးတွေရှိတယ်လေအပေါ်ကဒဇက်မြိတ်ပေါ်ကရေလေးကျလိုက်တဲ့အခါမှာပွက်ခနဲ့ဆိုပြီးတော့ရေပူပေါင်းလေးပေါ်လာနောက်တစ်ခါမကြခင်ပဲဖောက်ခနဲ့ထွက်သွားပြန်အဲဝေဒနာဆိုတာအဲ့ဒီတိုင်းပဲရေပွက်လိုနေပြန်ခဏလေးပွက်ခနဲ့ဖြစ်လာပြီးတော့ပျောက်ပေါက်ကွဲသွားပြန်ဝေဒနာတဲ့ခံစားမှုလေး လောက်ကြပြီလေဟက်ပီနယူးယားဟက်ပီနယူးယားခဏလေးပဲအခုပဲဟက်ပြီးတော့လို့เนาะဇန်နဝါရီလတုန်းကလည်းတဟက်ပီးတဲ့ဟက်ပီနဲ့အခုဘယ်ရောက်ကုန်ပြီပေါက်ကနေဆိုပျောက်သွားတာပဲခံစားမှုလေးတွေကဒီတိုင်းပဲလေအေးဒေါမနတဝေဒနာခံစားလို့ငိုရတယ်ညည့်ရီတောင်မချောက်သေးဘူးပြုံးစည်းစည်းဖြစ်နေပြီဟုတ်ကဲ့ခံစားမှုကညံ့နေဆိုတာကိုပြောပြတာ အဲ့ဒါကိုဝေဒနာခန္ဓာလောကလို့ပြောတာတင်ညက်ခန္ဓာမှတ်သားထားတယ်တခါတွေ့ပြီးရင်သိပြီအဲ့ဒီမှတ်မှုဆိုတာကလည်းပဲခိုင်မာတဲ့အရာမဟုတ်ဘူးဖြစ်ပြီးတော့ပြတ်သွားတဲ့အရာများသာရှိတယ်ဒီလိုဆိုလို့ဘာနဲ့ဥပမာတူတော့တန်လျက်နဲ့တူတန်လျက်ဆိုတာကြည့်အောက်ကမြေပြင်ကနေဒီနေတွေကပူတဲ့အခါကျတော့ ยีจี้ก็อ่วยกะเลีတွေထွက်တယ်အပေါ်ကမိုးလေးရွာချလိုက်တဲ့အခါကျတော့အပူငွေလေးနဲ့သွားတွေ့တဲ့အခါကျတော့လတ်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 နဲ့ဆိုအဝေးကနေကြည့်လို့ရှိရင်သူကရေပြင်းလိုလိုဘာလိုလိုဖြစ်တယ်တန်လျက်ကိုရေထင်၍ရွှေသမင်းအလိုက်မားတယ်ဆိုတော့ပြောကြတာပဲเนาะရေရေရေနဲ့ဆိုအဟုတ်မှတ်ဟောဘူးအပူလှိုင်းလေးတွေပေါ်နေတယ်သွားကြည့်လိုက်ရင်ဘာရှိဘာမရှိလူတွေရဲ့အမှတ်တင်ညာဆိုတာလဲတန်လျက
ตาเสร็จจิไล่တော့ဟုတ်မှာမဟုတ်ဘူးအဝဲအနေချင်းဩဒါအမျိုးသမီးပဲဒါအမျိုးသားပဲထင်းနေတာတကယ်ဒီအရေးကွန်ခွာကြည့်လိုက်ပြီးတော့ဆိုရင်ဘာမှမရှိတော့ဘူးအကုန်လုံးเนาะထင်တာတွေတခုမှမဟုတ်လူကထင်နေကြောက်တာကြောက်တတ်တဲ့လူညနေဆိုရင်ချုံမုတ်ကလေးကြီးဟာတရေကြီးလာနေတယ်လို့ဒီလိုထင်တာသူကတကယ်သွားကြည့်တော့ချုံဟာချုံမဲလေ အဲ့လိုဖြစ်တာအဲ့ဒါကြောင့်မို့တင်ညာလို့ဆိုတာလေ
Pama kaimare yareku mobulu dilubiora. Nauraka, tinkarazo, tinkarazo rehaga, alum bonsu dara, duirari, janari, lujinari, mundirari, alum luye say to him a chipolare yari. Pane ubama durozi, ngabo, ngabioro nine dur. Ngabiorongu, tapachin, kwalai. A moing at a day, no count. Nabiorongo, to patch in quavido, and Nisha Gila Lucy. Now, Soma, who we thought to eat a bamshi. And Nisham do, Mola. Era Lue, Dinkaraga. The Bawa de young Gaze suit at a to patch in quajila. Ah, Momshi, now Soma, Nimbet. Era Lu Dinkara, Jango, the Winyan Ujide Kajara. Winyana suit at this say. Yele pia nirane, do the way, holo tin light, dilotin line. Say, huh, yele pia need the way. Yele pia, governor, I net it on lab yard at Tetuka. No? Governor, I end on lab yard, ho am yin, dam yin, yinla. Edo, chile mesui, loca lo sure, kanangabaha, pe yama, kaimaram shoe, aloha, takanali, dreamer, pionle, piersi needed, yada, pidoja. Hori Dinkara Loga Jiye Dvawa Gu Adesai Di Aung Chosa Ba Dhamma Loga Vitu Pshinme Dikana Sure Dinkara Loga Jiye Bajam Pshita Rung Lu Jilai Danna Jam Pshita Lujin Muga Usang Lara Lujin Lu Laude Laude Yara Po Palu Lujin Arung So Mamadhi Lu Aweza Ga Pekka Biro Bire Tanaga Lujine, Tajamulu, Kandiari, who lobby Yala Viane, Taha, lock up Chichin, John Diabe. Davi, Dikanaria, Bemave, be that chodonzo. Neighbor who, Dreda Kama, Dinkara Diaria, be that chode, Tajamu, Neighborha, Kanana Apoti, Kanana Nirodo, Pinsana Nirodo, Neighbor. Kanangava, Johnny Pietualu, Beroma, Mapsidore, and Nitam, your neighbor. Era, Nirora, Dinirora, Yapoya, Baloa, Malay, Suro, Loka, Lusure, Kanago, Tishi, Nalela, Tadi Swan Ari, Tamari Swan Ari, Doncha Viro, Adinia, Yinjela, Loame, Sinjede, Gama, Lujine, Tanao, Peshavi, Nauso. Amandi biro, lujan zedi, kimja tuavi sure kajaro. Loga nirora sure, nausong chongyene sure, neva, singu, dishibi. Tana lu sure, loga de muriao, peshabjene. Era ma loga ye, song sura, dui ma lu, yasavia, didi hor. Roida da, pjamajigu, yasavia. E loga ye, songu, ma dui meche. Sieru karo, ma lu vure. Ojin Ajin Dijin Sura Sieruka Mlufu Loga ye song Sura Lansha Viro Dwaro Le Peroma Miao Fude Loga song Mayo in Le Peroma Doka Songdama Mopu Diniama Nabiojin Loga Sura Kukana Guliu Vechiba Kanaguha Tinkara Loga Valu So Viro Dilu Miasavia Loga ye Chong Evidamativo Kate Tinkara Loga U Miasavia Tiro Mu Ogada loga sura dibu pshena indire. No, tada loga sura le dibu pshena indire. Pasum yesine jiru yarari, miyayuele. Titinkara loga sura jaram yesine jiru yarat, ku mamishi. Adinya nema dilu yar. Dajamu tinkara loga u timuha, dika pranabjilu. Loga vitu, loga jangu, desi dire sa. Tabawa abjen dire. Loga ye. ที่ผิดจองเตียะโหตีเลยโลกะเบมาฉุบเด้สร้าตีเลยโลกะฉุบจองอัจฉิไม่ตีไปราสร้าโหตีเลยกงเซนออนตีต่อจองยัสสวะพยาธิกินกุรุญญะโหโลกะวิทุสร้ากงเนี่ยชี้จูจะจะราผิดไปเลยเตียะฉะเกินตื้อรอเซนปริตตะปองโนพุทธะเมสวาอิโลกะวิทุคงโนหาดีโลโลกะอาจองไม่ตีเบเนี่ยบะลุลุพยาผิด Loga jong madire bogu diao ye, hobyore diadama, le pelopido, manga naimele. E loga jong timua, pura yaswaye, nyan yi swambaga, lonjima lu,
ထိုသမကနဲ့တည်တဲ့ညာရင်နဲ့ဟောထားတဲ့တရားဓမ္မတွေတို့တွေသိရှိနားလည်ခွင့်ရလို့လိုင်းနာကျင့်သုံးခွင့်ရတာအလုံးမဲကံကောင်းရတယ်ဘုရားမြတ်စွာဟာလေတကယ်ကိုလောကအကြောင်းကောင်းကောင်းကြီးတည်တော်မူတတ်ပါပေတယ်ဆိုတဲ့လောကဝိတုခုံတော်ကိုအယုံပြုပြီးတော့ဘုရားမြတ်စွာဆုံးမတိုင်းလိုင်းနာကျင့်သုံးနိုင်ကြပါစေကုန်သတည်း เมตตาโพยอตัตตวะมยาสวาเปยังกวาฉันทาจะบาสิตัตตวะมยาสวาเปยังกวาฉันทาจะบาสิเมตตาเยจังตุงกาภัง ငြိမ်းချမ်းကြပါစေမေတ္တာရေချမ်းသုံးငါဖြံငြိမ်းချမ်းကြပါစေမေတ္တာရေချမ်းသုံးငါဖြံငြိမ်းချမ်းကြပါစေမေတ္တာကြပါစေသစ္စေဇမ္မာသစ္စေဇမ္မာစေချမ်းသာစေချမ်းသာဒုယသန္တပြေပါစေဒုယသန္တပြေပါစေသစ္စေဇမ္မာသစ္စေဇမ္မာ ဒုယသန္တပြေပါစေဒုယသန္တပြေပါစေဖောလန္တတုက္ကပင်ကစားမေတ္တာပုန်နေဣန္ဒုသင်္ကမမနောတရတိတဝေတံဘဝယန္တုတုက္ကန္တကမေတ္တာပုန်နေဣန္ဒုသင်္ကမစုပေါင်းဖို့အမေတ္တာတဟုရောင်မြူပါဝင်းဝေလာမင်းနှင့်ရောင်ခြင်းရှဲယုံပေါင်းဆောင်ရခြင်းကြောင့် သဗ္ဗေတံကျွမ်းမဲ့ဥတ္တုံလုံးစုံမြတ်စွာတတ္တဝါတို့ဤမနောတရတိမြင်မြဖြူစင်အေးကြည်လင်းသည့်ရေစင်ပြည်တင်းစိန်နှလုံးတည်းဟူသောရေအိုင်ကြီးအတွင်၌သူကဘင်္ဂစာစင်တော်ရအေးမြကျင်တာတာယာပွင့်လန်းချမ်းသာဒုက္ခတည်းဟူသောကုမုဒ္ဒရာဂျာဘန်တို့သည်ဖောလန္တဝန္တာရွှေမြူဝမုံလူလျက်ကြည်နုဘွယ်ကြုံဖူးပွင့်ကြကုန်သည်ဖြစ်၍ ဒုက္ခနာကလျောလေတဲ့ရောရှက်တင်းပြန်ပိတိတိဟုသောယနန်တို့သည်ဘဝယံတုကောင်းစွာမဲ့သွေးကြိုင်လန်၍နေကြပါစေကုန်သတည်း